ହଁ, ହଁ। ହଁ, ହଁ। ଆର୍ ଘରକେ ଯଦି ନାଇଁ ଆଏବା, କେନ୍ କେସି ଯିବା? କହୁଥିଲା ହେଟା। ହଁ। ମୁଇଁ ଇଆଡ଼େ ଯାଇଥିଲି ବେଲେ, ହଁ। ସାମନା ଦି କହବାର୍ ଦମ ଅଛେ କେଁ? ଦଉଛେ ତୋତେ ରହ। ହଁ, ହଁ। କିରିଶ କା ଗାନା ଶୁନୁଛ? ତୁମର ତ ଗାଡ଼ି ନାଇଁ ଲାଗବାର କେତେବେଲେ। ଫୁସୁର ଫାସୁର। ଓ। क्रिस का गाना सुनेगा? सुनेगा। ତୁଇ କ୍ରିଶ କା ଗାନା ପହଲା ଜାନିଛୁ? ହଁ, ହଁ, ହଁ। ସୁନବୁ କା କ୍ରିଶ କା ଗାନା? ସୁନବୁ କା? ଏ ପିଲେ। ହଁ, ହଁ। ହଁ, ହଁ, ହଁ। ଏ ପିଲେ। क्रिस का गाना सुनेगा ବୋଲୁଛେ। ହଁ। क्रिस का गाना ତ ତୁଇ ପହଲା ଜାନି ନାଇଁ। ଜାନି ନାଇଁ। ତୁମକୁ କେନ୍ତା କରି ତୁଇ क्रिस का गाना गाएगा? ହଁ, ହଁ। गा ତ सुनेगा ମୁଇଁ। ଏ ପିଲା, କ୍ରିଶ କା ଗାନା ସୁନବା? ହଁ। କେନ୍ତା ଭାଇରାଲ ଟା ଚାଲୁଛେ ଜାନି? ଚାଲୁଛେ। ହଁ। ଦେଖ। ହଁ। କ୍ରିଶ କା ଗାନା କେନ୍ତା ଆସବା ଦେଖ। ଏ ପିଲା। ହଁ। କ୍ରିଶ କା ଗାନା ସୁନଉଥିଲା, କେନ୍ତା ଧରି ଆନଛେ ନାକି? ସେ ସଞ୍ଜୟ କେ ଧରି ଆନବ ଟୁନା ଭାଇ। क्रिस का गाना सुनेगा? ହଁ, ହଁ। दिल ना दिया, दिल ना दिया, दिल ना लिया, तो बोलो ना बोलो का किया। ले बेटा एक दुनिया में भी अगर ले बेटा प्यार ना किया तो का किया। ला, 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 ला। बोलो वृंदावन बिहारी लाल की जय। बोलो भाई प्रेम से। राधे श्याम। माता सत्र पिता बैरी, जेनो बालक ना पाए पिता। अरे माता शत्रु पिता बैरी, जेनो बालक ना पाए पिता। अरे बंसी सभा मध्ये, ଓ ପିଲେ, ଆରେ ହଂସ ମଧ୍ୟେ ବକ। ଓ, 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 ଚାଲିଛେ, ଚାଲିଛେ। ବାବୁ କହିଦେବା ଭାଇ। ଝାଲ ଦେଇଦେବା। କହିଦେବା। ଝାଲ ଦେଇଦେବା। ତାର ପଛଆଡ଼େ ଚାରଟା ପଙ୍ଖା ଲାଗିଯିବା। ହଁ, ହଁ। ବାଦ୍ୟ ବାଉନୁଛେ ମତେ, ବୁଝଲୁ କି ନି? ହଁ, ହଁ। ଆରେ ପହଲା ପାଏନ୍ ଦେଖ ଆର୍ ଦୁଇ ଯିବୁ, ବୁଝଲୁ କି ନି? ହଁ, ହଁ। ତ ବାବୁ ଜିତୁ ବାବୁ। ହଁ। ଆରେ ମାତା ଶତ୍ରୁ ପିତା ବୈରୀ, ଯେନ ବାଳକ ନ ପଠିତା। ପଠିତା। ନ ଶୋଭନ୍ତି ସଭା ମଧ୍ୟେ, ହଂସ ମଧ୍ୟେ ବକ ଯଥା। ହଁ? ହଁ। ଏ ସଂସାରରେ ଯେନ୍ ଛୁଆର ମା ବୁଆ ତାର ଛୁଆକେ ଯଦି ପାଠ ନାଇଁ ପଢ଼ାଲା, ହଁ, ତାର ମାଟା ଗୁଟେ ଶତ୍ରୁ ହେ ବାବୁ, ହଁ, ହଁ। ପିତା ଗୁଟେ ବୈରୀ। ତ ମାତା ଶତ୍ରୁ ପିତା ବୈରୀ, ଯେନ ବାଳକ ନ ପଠିତା, ହଁ, ନ ଶୋଭନ୍ତି ସଭା ମଧ୍ୟେ, ହଂସ ମଧ୍ୟେ ବକ ଯଥା। ବେଶ। ଏନ୍ତା ପିଲାମାନକୁ ଯଦି ଜ୍ଞାନ କଥା ଗୁଟେ ଗୁଟେ କହ ବୋଲବେ ରେ ବାବୁ, ହଁ? ଇ କେନ ଜାନବା? ଟୋନା ଭାଇ, ଦ୍ୱିପ୍ରହର କୀର୍ତ୍ତନ କରନ, ଶିବ ଭଜନ ଗୁଟେ ଜଣାଲେ ତମକୁ ପହଲା। ହଁ। ଓ ଟୁନା ଭାଇ, ହଁ। ଗୁଟେ ଶିବ ଭଜନ ଗାଇଥି ତ। ଆଇଛ କାହିଁ କରୁଛ କାଣା ବେଲା? ହଁ। ଆରେ ବିନା ଦୋଷେ ଦୋଷ ଦେଉଛ କାହିଁ ଗୋ ରାଧା ମାଇ? ଆରେ ଲାଜ ସରମ ଲାଗୁଛେ କି ନାହିଁ? ବିନା ଦୋଷେ ଦୋଷ ଦେଉଛ କାହିଁ ଗୋ ରାଧା ମାଇ? ଲାଜ ସରମ ଲାଗୁଛେ କି ନାଇଁ? ବିନା ଦୋଷେ ଦୋଷ ଦେସ କାହିଁ ଗୋ ରାଧା ମାଇ? ଲାଜ ସରମ ଲାଗୁଛେ କି ନାଇଁ? ଢୁକ୍, ଢୁକ୍, ଢୁକ୍। କାଁ ବୋଲୁଛେ? ଟୁନା ଭାଇ। ବାଦ୍ୟ ଭାଇ। ଆଚ୍ଛା, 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 ଆଚ୍ଛା। ଆରେ ବାଦ୍ୟ ବାନୁଛେ। ହଁ। ଆର୍ ଗୁଟେ କଥା କହୁଛେ। କାଁ ବୋଲଛେ? ଗୁରୁ ବନ୍ଦନା ବଜାଉଛେ। ହଁ, ହଁ, ହଁ। ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର। ମହେଶ୍ୱର। ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ହଁ। ଇଟା ଟୁନ୍ ଏନ୍ତା ଭାଙ୍ଗୁଛେ। ହଁ। ବ, ବ, ବ କରୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଭାଙ୍ଗ କୁଲେ ଖାଇ ଦେଇଛେ। ଟୁନା ଭାଇ, ହଁ। ଗୁଟେ କଥା କହୁଥିଲ, ହଁ, ଯେ ତମକୁ ଆଜି ଭାତ ବି ନାଇଁ ଦେନ ବୋଇଲେ। ହଁ। ଖାଲି ପାନ୍ ପିଇବା ବୋଇଲେ। ହଁ। ଆରେ ଭକୁଆ, ଆଚ୍ଛା ପାନ୍ ପିଇସନ୍, ତତେ ଜଣା କେନ ଅଛେ ପହଲା? ହଁ। ଆମ ମା ମାନକୁ ପଚରା, ହେତ୍କି ଭିତର ଲୋକ ତୁଇ ନୁହେଁ ଆଉ। ହଁ। ବୁଝଲୁ? ହଁ। ବିନା ପାର୍ବତୀ କହେସନ୍ ଶିବକେ। ହଁ। ହେ ଦେବ ଦେବ ମହାଦେବ। ବେଶ। ଯେ ତୁମେ କେନ୍ କାମଟା କଲେ ପ୍ରସନ୍ନ ହେସନ୍ ବୋଲସନ୍। ହଁ। ସେ ଦେବ ଦେବ ମହାଦେବ କହେସନ୍। କାଁ ବୋଲସନ୍? ଫାଲ୍ଗୁନ ଚତୁର୍ଦ୍ଦଶୀ। ହଁ? ଫାଲ୍ଗୁନ ଚତୁର୍ଦ୍ଦଶୀ ଦିନେ ଯେ ମତେ ନିର୍ଜଳା ଉପବାସ କରେ, ମୁଁ ସନ୍ତୁଷ୍ଟ ହେ ବୋଲସନ୍। ସେଥିଲାଗି ସମଗ୍ର ଓଡ଼ିଶାରେ, ସମଗ୍ର ଦେଶରେ ଆଜି ଦେବ ଦେବ ମହାଦେବଙ୍କର ଉଜାଗର କରସନ୍। ନିର୍ଜଳା ପାନି ପିଇକରି ବେଲେ। ହେ, ନାଇଁ ଜାନି। ମୁଇଁ ନାଇଁ ଖାଇଲେ ବି ଚଲସି। ତୁଇ ଜାନବୁ କେନ ହେ କଥା? ହେ, ନାଇଁ ଜାନି। ଇ କେନୁ ଜାନବା? ହଁ, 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 ହଁ। ହୀରା ବେଟେ। ହଁ, ହଁ। ହୀରା ବେଟେ, ହି। ଖେଚ୍ କରବା। ହୀରା ବେଟେ ଖେଚ୍। ଆରେ ଭକୁଆ, ତୋର ଟିଙ୍ଗାଲୁ କୀର୍ତ୍ତନ ନା ଚଲେ, ବୁଝଲୁ କି ନି? ହଁ, ହଁ। ତୋତେ ଭାତ ଦରକାର ନା, ପାଏନ୍ ଦରକାର ବାବୁ। ପଚରା ମା ମାନକୁ, ନିର୍ଜଳା ଉପାସ ଯେ କରସି, ଦେବ ଦେବ ମହାଦେବ ସନ୍ତୁଷ୍ଟ ହେସନ୍। ତୋତେ ଜଣା କେନ ଅଛେ ପହଲା? ପହଲା ପାଏନ୍ ଦେଖ। ହଁ। ତାପରେ, ଆରେ ବିନା ଦୋଷେ ଦଉଛ। ଟୁନା ଭାଇ। ହଁ, ହଁ, ହଁ। ଏ ଟିଙ୍ଗାଲୁ କଥା ନାଇଁ ଚଲବେ ଅନ୍ତ ଭାଇ ନ। ଆରେ ନାଇଁ ଖାଇ ମୁଇଁ ଦହି ଗୁରସ, ନାଇଁ ଖାଇ ମୁଇଁ ଦହି ଗୁରସ। ଦେଖ ତ ବେଟା, ପାନି। ହଁ, ହଁ, ହଁ। ଆଜି। ଯେନ୍ ଜାଗା ଥି ଚକିଆ ଯାଉଥିବା, ସେ ଜାଗା ଥି ଲୁନା ଦେଖ ତ। ହଁ, ହଁ, ହଁ। ହରନ୍ ମାଗୁଛେ। ଇ ହି, ଇ ହି କରୁଛେ। ଆର୍ ଜସ୍ ଚକି ଯେତେବେଲେ ଯାଉଥିବା, ହେରେ ପେପେ, ହେରେ ପେପେ, ହେପେ, ହେପେ ବୋଲୁଥିବା। ବାହାରକେ ଉତରେଇ ଦେବୁ ବଲ୍। ତୋ ଲୁନା ବାହାରକେ ଉତରେଇ ଦେବୁ, ବୁଝଲୁ କି ନି? ହଁ, ହଁ, ହଁ। କହୁଥିଲା, ଏ ଭାତ ନାଇଁ ତ ଭାତ ଖାଇବା ନା ରେ ଭାଇ। ହଁ? ଆରେ ନାଇଁ ଖାଇ ମୁଇଁ ଦହି ଗୁରସ, ନାଇଁ। ହଁ, ହଁ, ହଁ। ଆର୍ ଫେର୍ କାଁ ବୋଲୁଛେ? ହଁ, ହଁ। ଏ ପିଲେ। ଓ। क्रिश का गाना सुनेगा? सुनेगा। ତୁଇ क्रिश का गाना ପହଲା ଜାନିଛୁ? ହଁ, ହଁ, ହଁ। ସୁନବୁ କା क्रिश का गाना? ସୁନବୁ କା? ଏ ପିଲେ। ହଁ, ହଁ, ହଁ। ହଁ, ହଁ, ହଁ। ଏ ପିଲେ। क्रिश का गाना सुनेगा ବୋଲୁଛେ। ସୁନେଗା। ହଁ। क्रिश का गाना ତ ତୁଇ ପହଲା ଜାନି ନାଇଁ। ଜାନି ନାଇଁ। ତୁମକୁ କେନ୍ତା କରି ତୁଇ क्रिश का गाना गाएगा? ହଁ, ହଁ। गा ତ सुनेगा ମୁଇଁ। ଏ ପିଲା, क्रिश का गाना ସୁନବା? ହଁ। କେନ୍ତା ଭାଇରାଲ ଟା ଚାଲୁଛେ ଜାନି? ଚାଲୁଛେ। ହଁ। ଦେଖ। ହଁ। क्रिश का गाना କେନ୍ତା ଆସବା ଦେଖ। ହଁ, ହଁ। ଏ ପିଲା। ହଁ। क्रिश का गाना ସୁନଉଥିଲା, କେନ୍ତା ଧରି ଆନଛେ ନାକି? ସେ ସଞ୍ଜୟ କେ ଧରି ଆନବ ଟୁନା ଭାଇ। क्रिश का गाना सुनेगा? ହଁ, ହଁ। दिल ना दिया, दिल ना दिया, दिल ना लिया, तो बोलो ना बोलो का किया। ले बेटा, एक दुनिया में भी अगर ले बेटा प्यार ना किया तो का किया। ଏ ବେଟା, କ୍ରିଶ କା ଗାନା ସୁନଉଛେ ମତେ ଫେର୍। ଯାଇଦେ। दिल ना दिया, दिल ना दिया, दिल ना लिया, तो बोलो ना बोलो क्या किया। ये दुनिया में भी अगर प्यार ना किया तो क्या किया। ଟିକେ ଏ ଝୁମକା ବାଲା, ହଁ, ହଁ, ହଁ। ଟିକେ ଆସ୍ତେ ଯା। दिल ना दिया। ତ ବାବୁ। क्रिश का गाना सुनेगा ବୋଲୁଛେ, କାହିଁ ବୋଲା ସେ ଧରି ଆନ ତ क्रिश का गाना ସୁନେ। ହଁ। ଯେନ୍ ଆମର ଜିତୁ ବେଟା ଥିବା। ହଁ। ଭାଇ ନା ପ୍ରଭୁ। ହଁ। ବିନା ଦୋଷେ ଦୋଷ ଦେଉଛ କାହିଁ ଗୋ ରାଧା ମାଇ? ବିନା ଦୋଷେ ଦୋଷ ଦେଉଛ କାହିଁ ଗୋ ରାଧା ମାଇ? ଲାଗୁଛେ କି ନାଇଁ? ବିନା ବିନା ଦୋଷେ ଦୋଷ ଦେଉଛ ଲାଗୁଛେ କି ନାଇଁ? ବାବୁ। ହଁ। ଆମର ଟୁନା ଭାଇ କହୁଥିଲେ, ହଁ, ଯେ ମୁଇଁ ଗୁଟେ ତାଙ୍କୁ ପ୍ରଶ୍ନ, ଗୁଟେ ଛୋଟିଆ ଅନୁରୋଧ କରିଥିଲି ରେ ବାବୁ। ହଁ। ଯେ ଦେବ ଦେବ ମହାଦେବନିକେ, ହଁ, ଯିବାର୍ ଗଲେ, ପହେଲା ବୃଷଭନିକେ ଗଲେ, ହଁ, ପୁରାଣ ମତରେ କହେବ ବୋଲିଥିଲି। ହଁ। କହିଲେ ଅଣ୍ଡକୋଷ ବୋଇଲେ। ହଁ। ଲେକିନ୍ ସେଟା ପୁରାଣ ମତରେ ନାଁ ନୁହେଁ ଭାଇ। ହଁ, ଟୁନା ଭାଇ। ହଁ। ଶିବ ପୁରାଣ ପଢ଼ବ। ହଁ। କାଣା ଲେଖା ଅଛି ପହେଲା ଚିନ୍ତା କରବାକୁ ହେବ ଅନ୍ତ ଭାଇ। ହଁ। ଅଣ୍ଡକୋଷ ନୁହେଁ ବାବୁ, ଅଣ୍ଡକୋଷ ସମସ୍ତେ ଜାନିଛନ୍। ହଁ। ହଁ, ଲେକିନ୍ ପୁରାଣ ମତରେ କହେବ ବୋଇଲି, ତାର ନାଁଟା କାଣା ବୋଇଲି? ହଁ, ଫେର୍ କାଁ ବୋଲଛେ? ଚେଷ୍ଟା କରବ। କାଠି କୁଠା ନାଇଁ କରି କ୍ୟା ବୋଲଛେ ସେ ବାହା। ହଁ, ହଁ। ତମର ଆଡ଼େ ୟାଚନୀ ବିଲ୍ କାଠି କରୁଛ ନ ବୋ? ରେତୁଥିବେ। ପୁରଷ ପୁରଷା ନାଇଁ ମିଲବାର ତମର ଆଡ଼େ। ବର ହୀରା ବେଟେ ବୋଲୁଛେ। ରେଙ୍ଗାଲ ଗଛ ଅଛେ। ଆରେ ଶୁଣିବ ବିଦୁଷ ଜନ। ବୋଲ। ଧୀରେ ଦେଇ ମନ। क्या बात! ଆରେ ଧୀରେ ଦେଇ ମନ, ଧୀରେ ଦେଇ ମନ। ଜୟ ରାମ। ଜୟ ରାମ ଡାକିବ ଲୋଚନ। ଡାକ ରାମ, ଜୟ ରାମ ଡାକିବ ଲୋଚନ। ହୋ, ହୋ। ଆରେ ଶୁଣିବ ବିଦୁଷ ଜନ, ଧୀରେ ଦେଇ ମନ। ଆରେ ଶିବଙ୍କର କଥା ମୁଁ ଯେ କରିବି ଗାୟନ। ଜୟ ରାମ, ଜୟ ରାମ ଡାକିବ ଲୋଚନ। ଜୟ ରାମ। ଲୋଚନ ଶ୍ୟାମ, ଦୁର୍ଗା ଶ୍ୟାମ। ହଁ, ହଁ, କେନ୍ତା ସେବା? ଆରେ ଶୁଣିବ ବିଦୁଷ ଜନ, ଧୀରେ ଦେଇ ମନ। କେନ୍ତା ଘୁକୁଡ଼ୁ ବାଦ୍ୟ ଖାଲି ଆସବା ଦେଖୁତା। ହଁ, ହଁ, ହଁ। ଟୁଡୁଡୁଡୁମ୍, ଟୁଡୁଡୁମ୍, ଟୁଡୁଡୁ, ଟୁଡୁଡୁଡୁମ୍, ଟୁଡୁଡୁମ୍, ଟୁଡୁ ବୋଲୁଥିବା ଶୁନୁତା ଖାଲି। ହଁ, ହଁ। କାଇଁ ଗଲା ସେଟାକେ ଧରି ଆନ। ଆରେ ଶୁଣିବ ବିଦୁଷ ଜନ, ଧୀରେ ଦେଇ ମନ। ଆରେ ଧୀରେ ଦେଇ ମନ, ଆହା, ଧୀରେ ଦେଇ ମନ। ଧୀରେ ଦେଇ ମନ, ଧୀରେ ଦେଇ ମନ। ଧୀରେ ଦେଇ ମନ, ଧୀରେ ଦେଇ ମନ। କେନ୍ତା କରି ସମୁଦ୍ର ମନ୍ଥନ ହେସି ବାବୁ? ହଁ, ହଁ। ମଧ୍ୟ ଯୁଗର କଥା କହୁଥିଲ। ହଁ। ନୁହେଁ ହୋ? ହଁ? ଆରେ ଶିବଙ୍କର କଥା ମୁଁ ଯେ କରିବି ଗାୟନ, କରିବି ଗାୟନ, ହୋ କରିବି ଗାୟନ। ଜୟ ରାମ, ଜୟ ରାମ, ରାଜୀବ ଲୋଚନ। ଜୟ ରାମ, ରାମ, ଜୟ ରାମ। ଆରେ ମୋର ଜ୍ଞାନୀ, ନାହିଁ ମୋର ଜ୍ଞାନ, ଜୟ ରାମ, ଜୟ ରାମ, ରାଜୀବ ଲୋଚନ। ଜୟ ରାମ, ଜୟ ରାମ, ରାଜୀବ ଲୋଚନ। ତାର ରେତି ଦେମି ଯେ, ରେତା ମାରି ଦେମି ଯେ, ଖାଲି କରୁଥିବା। क्रिस का गाना सुनेगा ବୋଲୁଛେ। ହଁ, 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 ହଁ। क्रिस का गाना है, आएगा सुनामी। ଆରେ ବେଟା, ପହେଲା ସମୁଦ୍ର ମନ୍ଥନ ହେଲା ଯେ, ବିଷ ପାନ ହେଲେ, ଦେବ ଦେବ ମହାଦେବ ବିଷକେ ଖାଇଲେ ଯେ ତାପରେ ଉଜାଗର ହେସି ରେ ବାବୁ। ଯାଇ ଦେ, ଯାଇ ଦେ। ଦ୍ୱାଦଶ ଲିଙ୍ଗ ତ ଜ୍ୟୋତିର୍ଲିଙ୍ଗନେ କାହିଁ ଯାଉଛ ତୁମେ? ପହେଲା ସମୁଦ୍ର ମନ୍ଥନ କର, କେନ୍ତା ହେଲେ ଦେବ ଦେବ ମହାଦେବ ବିଷକେ ପାନ କଲେ, ହଲାହଲ ବିଷକେ, ତାପରେ ଦେବ ଦେବ ସମଗ୍ର ଦେଶରେ ଉଜାଗର ହେଲେ। ତୁମେ ଆଗକେ କାହିଁ ଯାଉଛ? ଓଏ, क्रिस का गाना सुनेगा। ହଁ, ହଁ। ଛାଡ଼, ଛାଡ଼। ଆରେ ସମୁଦ୍ର ମନ୍ଥନ କଥା କରିବି ଗାୟନ, କରିବି ଗାୟନ, କରିବି ଗାୟନ। କରିବି ଗାୟନ, କରିବି ଗାୟନ, କରିବି ଗାୟନ, କରିବି ଗାୟନ। କରିବି ଗାୟନ, ହୋ କରିବି ଗାୟନ, କରିବି ଗାୟନ, ହୋ କରିବି ଗାୟନ। କରିବି ଗାୟନ, ହୋ କରିବି ଗାୟନ, କରିବି ଗାୟନ, ହୋ କରିବି ଗାୟନ। ଏ ଭାଇ, କେତେ ଥର ଯିବୁ ଯେ ତୁଇ ଦେଖ ତ ପହେଲା। ହଁ, ହଁ। ମା ମାଉସୀ ମାନେ ହୁଲୁହୁଲିଟେ ଦେବ ଦେବ ମହାଦେବଙ୍କର ନାମରେ ପଡ଼ବାର କଥା। ହଁ, ହଁ। ହେଁ? ଜାନି କାଁ ବୋଲବା? ହଁ, ହଁ। ଜାଙ୍ଗୁମୁ, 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 ନାକୁଡୁ, ନାକୁଡୁ, ହଁ, ହଁ। ନାକୁଡୁ, ନାକୁଡୁ, ନାକୁଡୁ ବୋଲୁଥିବା ଶୁନୁତା ଖାଲି। ଆରେ ମା ମାଉସୀ ମାନଙ୍କୁ କରୁଅଛି ଅଲି, ଆରେ ଶିବଙ୍କର ନାମ ଥରେ ଦିଅ ହୁଲହୁଲି। ଦିଅ ହରି ବୋଲ, ଦିଅ ହରି ବୋଲ, ଦିଅ ହରି ବୋଲ, ଦିଅ ହରି ବୋଲ। ଦିଅ ହୁଲହୁଲି ଆହୋ, ଦିଅ ହୁଲହୁଲି, ଦିଅ ହୁଲହୁଲି ଆହୋ, ଦିଅ ହୁଲହୁଲି। ଦିଅ ହୁଲହୁଲି ଆହୋ, ଦିଅ ହୁଲହୁଲି, ଦିଅ ହୁଲହୁଲି ଆହୋ, ଦିଅ ହୁଲହୁଲି। ହେ, ଟୁନା ବାଲାକେ ଜଣା ନାଇଁ। ବାବୁ। ହଁ, ହଁ। ରାଏତ ସାରା ଉଜାଗର ରହେସନ୍। ହଁ। ଚାରଟା ପହର ରହେସି। ହଁ, ହଁ। ଚାରଟା ପହରକେ ଚାରଟା ପୂଜା ପାସନ୍ ଦେବ ଦେବ ମହାଦେବ। ହଁ, ହଁ। ତାପରେ ଯାଇକି ତାଙ୍କର ନୀଳକଣ୍ଠ ନୀଳକଣ୍ଠ ହେଇକରି ବିଷକେ ହଲାହଲ ପାନକେ ଉଦ୍ଧାର ପାସନ୍ ବାବୁ। ହଁ, ହଁ। ତ ଜଣା ନାଇଁ ନ? ହଁ। ସେ ଦ୍ୱାଦଶ ଲିଙ୍ଗକେ ଗଲାନ ବାବୁ। ହଁ, ହଁ। ଆରେ ଦାଦା ଭାଇମାନଙ୍କୁ ମୁଁ କରୁଅଛି ଗେଲ, ଆରେ ବାବାଙ୍କର ନାମ ଥରେ ଦିଅ ହରି ବୋଲ। ଦିଅ ହରି ବୋଲ। ଦିଅ ହରି ବୋଲ, ଦିଅ ହରି ବୋଲ। ଦିଅ ହରି ବୋଲ, ଦିଅ ହରି ବୋଲ, ଦିଅ ହରି ବୋଲ, ଦିଅ ହରି ବୋଲ। ଆରେ ମୁଁ ଅଟେ ଅତି ମୂର୍ଖ। ମୁଁ ଅଟେ ଅତି ମୂର୍ଖ। ମୁଁ ଅଟେ ଅତି ମୂର୍ଖ। ମୁଁ ଅଟେ ଅତି ମୂର୍ଖ। ନାହିଁ ମୋର ଜ୍ଞାନ ହୋ। ଜୟ ରାମ, ଜୟ ରାମ। ରାଜୀବ ଲୋଚନ ହୋ। ଜୟ ରାମ, ଜୟ ରାମ। ଦୋଷ ଦୋଷୀ କ୍ଷମା ଦେବ। ପଣ୍ଡିତ ସୁଜନ ହୋ। ଜୟ ରାମ, ଜୟ ରାମ, ରାଜୀବ ଲୋଚନ, ଜୟ ରାମ, ଜୟ ରାମ, ଜୟ ରାମ। ସଞ୍ଜୟ ଭାଇ, କାଁ ହେଲା ଯେ ଥରକେ ଥର ଥର ଗାହକ ଯାଉଛେ ବୋ? ହଁ, ହଁ। ହଁ? ହେତାର ଉସ୍ତାଦ ରେ ଥା, ବୁଝଲୁ କି ନି? ହଁ, ହଁ। ଶୁନ ତ, ଯେ ମତେ ଯେ କେତକି ଭୁଲ କାହାକୁ ଲାଗ୍ସି ବୋଲଛ? ହଁ, ହଁ। ଆସବାର ଏଇଥ। ହଁ, ହଁ। ଲେକିନ୍ ଯେନ୍ ଉତ୍ତରଟା କହିଥିବ ଭୁଲ ରେ ବାବୁ, ସମ୍ପୂର୍ଣ୍ଣ ଭୁଲ ହେ। ହଁ, ହଁ। ଶିବ ପୁରାଣରେ ଦେଖବ। ହଁ। ହେ ଅଣ୍ଡକୋଷ ସମସ୍ତେ ଜାନିଛ। କେନ୍ତା? ହେଥିର୍ ଲାଗି ତ କହେସି। ହଁ, ହଁ। ବାବୁରେ। ଆମେ ପୁରା ଯାହା ଚାହିଁ ପୁରା ପିଟୁଛେଁ। ହଁ। ହେଟା ତୁଇ ଶ୍ଲୋକ ବଜାଉଥିଲୁ। ହଁ। କେନ୍ କେନ୍ ଆଡ଼େ ଯାଉଥିଲା ପହଲା ଚିନ୍ତା କରୁଛୁ। ପ୍ରଣମ୍ୟ। ବେଶ। ପ୍ରଣମ୍ୟ ବାଦ୍ୟ ବଜାଉଛି। ହଁ। ପ୍ରଥମେ, ପ୍ରଥମେ ପୁରୀ। ଏ ପୁଆ ତୋର କଳାକାର ରେ। କେନ୍ତା ଥିଲା? ହଁ, ହଁ। ଲାଜ ନାଇଁ ଲାଗେ ରେ? କିଏ? ଏଇଟା ଶ୍ଲୋକ ବଜାଉଥିଲୁ ରେ। କିଏ? କେନ୍ତା ଆସବା? ହଁ, ହଁ, ହଁ। ହଁ। ଏ ପିଲା। ଓ। ପହଲା ଗୁରୁ ବନ୍ଦନା। ବେଶ। ଏ ପିଲେ। ଓ। ଗୁରୁ ବନ୍ଦନା ଭାଇ ବଜେଇଛନ୍, ଠିକ୍ ହେ। ହଁ, ହଁ। ଯେନ୍ଥିର୍ ଲାଗି ଆଇଛୁଁ। ହଁ। ପହଲା ସେ କାମ କରବାର କଥା, ବୁଝଲୁ? ବେଶ। ଇହାଦେ ଯେହେତୁ ଆଇଛୁଁ, ହଁ। ଶିବରାତ୍ରି ଲାଗି, ହଁ। ପହଲା ଶିବଙ୍କର ବାଦ୍ୟଟେ ବଜାଇବାର କଥା। ହଁ, ହଁ। ହଁ। ଆର୍ ଗୁରୁ ବନ୍ଦନା ବଜାଉଛେ। ବେଶ। ହେଟା ଟୁଣେ କହିଦେଲା ବିଲେ ସେ, ବୁଝଲୁ କି? ହଁ, ହଁ। ବନ୍ଦେ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ, ବନ୍ଦେ ତ ଶ୍ରୀ ଗୁରୁ କରୁଣାରବିନ୍ଦେ। ହଁ, ହଁ, ହଁ। ଏ ପିଲେ, ତୋତେ ଲାଜ ନାଇଁ ଲାଗେ ରେ? ଦାଁତକେ ଦେଖେଇ ଦଉଛୁ ରେ। ଏ ପିଲେ, ଓ। ଦେଖ ନ, କେବେ କାଠି କରେନି ଆର୍ ଆମକୁ ଦାଁତ ଦେଖଉଛେ। ଏ ପିଲା, ଓ। ଆସୁଥିବାର କଥା। ଆସୁ। ବନ୍ଦେ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ। ହଁ। ବନ୍ଦେ ତ ଗୁରୁ ଚରଣାରବିନ୍ଦେ। ହଁ। କରୁଣା ଲୋଷ ଦୋଷ ବିନାଶେ। ହଁ। ଶ୍ରୁତ କୁର୍ବନ୍ତି ବାଦ୍ୟ ପ୍ରମାଦେ, ବାଦ୍ୟ ପ୍ରମାଦେ, ବାଦ୍ୟ ପ୍ରମାଦେ। ବେଶ, ବେଶ। ଇଟା ପହଲା ଗୁରୁ ବନ୍ଦନା ଗଲା। ହଁ। ଏ ପିଲେ, କେନ୍ତା ଅଛେ? ୟାନି ଶିବଙ୍କର ବାଦ୍ୟ ବାଜବା। ହଁ। ଏ ପିଲା। ଓ। ଆସୁ। ଏ! ତା। ଏ ପିଲା, ଓ। କେନ୍ତା ଅଛେ? କେନ୍ତା ଅଛେ? ଆରେ ଯେନ୍ଥି ଲାଗି ଆଇଛୁ, ପହଲା ସେ କାମ କର। ଓ। ଆର୍ କେନୁ ଭାତ ନାଇଁ ଦେଲେ, ଆଜ୍ ତୋତେ ଭାତ ନାଇଁ ଦିଅନ୍। ହଁ। କିଏ ଖେତ୍କେ ଆର୍ ଛାଞ୍ଚି ଗଲା ଯେ ତୋର କାଁ ଗଲା? ହଁ। ଖାଇବା ନା ନିଜର। ହଁ। ଖାଲି ପାନ୍ ପିଇ ଚଲବାର ଅଛି। ଏ ପିଲା। ଜଣା ନାଇଁ ନା ହାତକେ ପହଲା। କୀର୍ତ୍ତନରେ ପହଲା ଇଟା କୁହା ନାଇଁ ଯା, ବୁଝଲୁ କି ନି? କିଏ ଆର୍ ଛାଞ୍ଚି ବିଲ୍ ଯିବା, ତାର୍ ଖେତ୍କେ ପାନ୍ ଧରେଇ ଯିବା, ନାଇଁ ଗଲେ ଚଲବା। ଆମେ ଭାତ ନାଇଁ ବିଲ୍ ଖାଉଁ, ତୋତେ ସେଥିର୍ କାଁ ମତଲବ ଅଛି? ଏ ପିଲା, ଓ। ହେତିର୍ ଆସୁଥାଉ। ଆସୁ। କେନ୍ତା ଅଛେ? କେନ୍ତା ଅଛେ? ବନ୍ଦେ ମହାଦେବ ଚରଣାରବିନ୍ଦ। ଚରଣାରବିନ୍ଦ। ବନ୍ଦେ ମହାଦେବ ଚରଣାରବିନ୍ଦ। ଚରଣାରବିନ୍ଦ। ମୁଣ୍ଡମାଳ ସୁଶୋଭିତ ଗଳାରେ ତୁମ୍ଭ। ଗଳାରେ ତୁମ୍ଭ। ମୁଣ୍ଡମାଳ ସୁଶୋଭିତ ଗଳାରେ ତୁମ୍ଭ। ଗଳାରେ ତୁମ୍ଭ। ସର୍ବଦା କଟନ୍ତି ଗିରିଜା ସୁତ। ଗିରିଜା ସୁତ। ତା ତା ଟନ ଟନ ଡମ୍ବୁରୁ ବାଜେତ। ବାଜେତ। ତା ତା ଟନ ଟନ ଡମ୍ବୁରୁ ବାଜେତ। ବାଜେତ। ତାଣ୍ଡବ ନୃତ୍ୟ ସର୍ବଦା ରତ, ଗଞ୍ଜେଇ ପିଣ ବିହ୍ୱଳ, ଗଞ୍ଜେଇ ପିଣ। ଇଣ ବିଭଲ। ହଁ, ହଁ। ଆଜ୍ଞା ବାବା ଗଞ୍ଜେଇ ପିଇ କରି ବିଭଲ ଦିସନ୍। ହଁ। ବୁଝଲୁ କି ନି ବାବୁ? ହଁ, ହଁ। ଯେନ୍ଥି ଲାଗି ଆଇଛୁ ପହେଲା ହେ କାମ କର। ବେଶ। ଆର୍ ହୁମା ହୁ ଚାରକୁ ବାଚା, ହୁମା ହୁ ଚାରକୁ ବାଚା, ଯିବୁ କୁସନା ପି। ଲାଜ ନାଇଁ ଲାଗେ ରେ। ଏ ପିଲେ, କେନ୍ତା ଅଛେ? ଅଛେ। ବନ୍ଦେ ମହାଦେବ ଚରଣାରବିନ୍ଦ ବୋଲବା। ହଁ, ହଁ। ଚେତିତା। ହଁ। ଚରଣାରବିନ୍ଦ। ବନ୍ଦେ ମହାଦେବ ଚରଣାରବିନ୍ଦ। ବନ୍ଦେ ମହାଦେବ ଚରଣାରବିନ୍ଦ। ଗଳାରେ ତୁମ୍ବ। ଗିରିଜା ସୁତ। ଟାଟା ଟମଟମ ଡମ୍ବରୁ ବାଜନ୍ତ। ଟାଟା ଟମଟମ ଡମ୍ବରୁ ବାଜନ୍ତ। ଗଞ୍ଜେଇ ପି ନ ବିବଲ, ଗଞ୍ଜେଇ ପି ନ ବିବଲ, ଗଞ୍ଜେଇ ପି ନ ବିବଲ। ହଁ, ହଁ। ବାଦ୍ୟ ବଜାଉଛୁ। ଏ ପିଲା, ଇଟା ଶିବ ତାଣ୍ଡବ ଗଲା, ବୁଝଲୁ କି ନି? ହଁ। ହଁ। ବାବାର ବାଜଲା ଗୁଟେ ଗୁଟେ ବଜାବୁ ରେ ବେଟା। ଏ ପିଲେ, ଶିବଙ୍କର ବାଦ୍ୟ ଗଲା। ହଁ। ଇହାନି ତାର ଚଟନି ଆସବା। ହଁ, ହଁ। ଆରେ ଇ ତାଣ୍ଡବରୁ ଗୁଟେ ପ୍ରଶ୍ନଟେ ଦେମା, ବୁଝଲୁ କି ନି? ହଁ। ବନ୍ଦେ ମହାଦେବ ଚରଣାରବିନ୍ଦ। ହଁ। ମୁଣ୍ଡମାଳ ସୁଶୋଭିତ ଗଳାରେ ତୁମ୍ଭ। ମୁଣ୍ଡମାଳ ସୁଶୋଭିତ ଗଳାରେ ତୁମ୍ଭ। ବେଶ। ତାଙ୍କର ମୁଡ଼େ ମୁଣ୍ଡମାଲ ଥିସି, ବୁଝଲୁ କି ନି? ହଁ। ବେଙ୍କା ମୁଣ୍ଡମାଲ ଥିସି। ହଁ। ସେ ମୁଣ୍ଡମାଲ ଯେନ୍ ଥିସି, ପହଲା ପ୍ରଥମରେ କେନ୍ ଭକ୍ତର ମୁଣ୍ଡମାଲ ଥିସି? ବେଶ। ପହଲା ଆଲୋଚନା କରବୁ, ଜାନଛୁ ବେଲେ। ହଁ, ହଁ। ଆର୍ ହୁମା ହୁ ଚାରକୁ ବାଚା ଯିବୁ ଭାଟିକେ, କୁସନା ପି। ଏ ପିଲା, ଯେହେତୁ ଶ୍ଲୋକ ପଲେଇଛେ, ହଁ। ବନ୍ଦେ ମହାଦେବ ଚରଣାରବିନ୍ଦ ମୁଣ୍ଡମାଳ ସୁଶୋଭିତ ଗଳାରେ ତୁମ୍ଭ। ସର୍ବଦା କଟଞ୍ଚି ଗିରିଜା ସୁତ। ବେଶ। ତା ତା ଟନ ଟନ ଡମ୍ବରୁ ବାଜେ ତ। ହଁ, ହଁ। ତାଣ୍ଡବ ନୃତ୍ୟ ସର୍ବଦା ରତ ଗଞ୍ଜେଇ ପିନ ବିଭଲ। ହଁ। ଯେହେତୁ ବାବା ଗଞ୍ଜେଇ ପିଇ କରି ବିଭଲ ଦିସନ୍। ହଁ, ହଁ। ସେଥିର୍ଲାଗି ଗଞ୍ଜେଇର ବାଦ୍ୟଟେ ଆନମା ରେ ପିଲା। ଆଛେ। ଆଛେ। ଏ ପିଲେ। କେନ୍ତା ଅଛେ? କେନ୍ତା ଅଛେ? ଆର୍ କାଟ, ମାର୍ କାଟ। ଆର୍ କାଟ ଚନ୍ନା। ଆର୍ କାଟ, ମାର୍ କାଟ। ମାର୍ କାଟ ଚନ୍ନା। ଚିଲ୍ଲମ୍ବ ବିଲ୍ଲମ୍ବ। କୁରକୁଟା ଖାନା। ଚିଲ୍ଲମ୍ବ ବିଲ୍ଲମ୍ବ। କୁରକୁଟା ଖାନା। ଯେନ୍ତି ଦେଖବୁ। Short, short. ଯେନ୍ତି ଦେଖବୁ। Short, short. ଯେନ୍ତି ଦେଖବୁ। Short, short. ଗିଚି କରି ଦେ, ଛାଣି ଦେ। ଫକ୍, ଫକ୍। ଗିଚି କରି ଦେ, ଛାଣି ଦେ। ଫକ୍, ଫକ୍। ଇଟାକେ ବୁଝାବାର କେ ବି ପଡ଼ସି, ବୁଝଲି? ହଁ, ହଁ। କମ୍ ଟାଇମ୍ ରେ ବାବୁ। ହଁ। ଜଲଦି ଦେ। ଏ ପିଲା। କେନ୍ତା ଅଛେ? ଯେତେବେଲେ ଗଞ୍ଜେଇ ରେଗଡୁଥିବୁ। ହଁ, ହଁ। ଯେତେବେଲେ ଗଞ୍ଜେଇ ରେଗଡୁଥିବ, କେନ୍ତା ହେଉଥିବ? ହଁ। ଆର୍ କାଟ, ମାର୍ କାଟ। ଆର୍ କାଟ ଚନ୍ନା, ଆର୍ କାଟ, ମାର୍ କାଟ, ନାର୍ କାଟ ଚନ୍ନା, ଆର୍ କାଟ, ମାର୍ କାଟ, ନାର୍ କାଟ ଚନ୍ନା। ଚିଲମ୍ବ ବିଲମ୍ବ ଧୁରକୁଟା ଖାନା। ଦୁଇ ଚିଲମ ଯଦି ପିଇ ଦେଇଛୁ, ବେଶ। ଘରକେ ଯାଇଛୁ ବେଲେ କାଁ ବୋଲୁ? ହଁ, ହଁ। ଦୁଇ ଖୁରି ଯେନ୍ ଦିନ ଭାତ ଖାଉଥିବୁ କି ନି? ହଁ। ଚାର୍ ଖୁରି ବି ଲୁଟେଇ ଦେବୁ। ହଁ, ହଁ। ଲୋକେ ଭୁକା ରହିଯିବେ। ହଁ। ଭାତ ବି ଲୁଟେଇ ଦେବୁ। ବିଲମ୍ବ ବିଲମ୍ବ ଧୁରକୁଟା ଖାନା। ହଁ। ଯଦି ଦେଖିବୁ। Short, short. Short, short. ଇହାନି ପଲେଇ ଯିମା ସେ ଆଡ଼େ, ବୁଝଲୁ କି ନି? ହଁ। ସେ ଆଡ଼େ ପଲେଇ ଯିମା ବେଲେ ଗଞ୍ଜେଇ ଲେଚଉଥିବେ। ହଁ। ଯେନ୍ତି ଦେଖିବୁ ସର୍ଟ ସର୍ଟ ଘିଚୁଥିବେ, ଇଆଡ଼େ ଦେଖ। ଯେନ୍ତି ଦେଖିବୁ ସର୍ଟ ସର୍ଟ ବୋଲୁଥିବା। ହଁ। ଯେନ୍ତି ଦେଖିବୁ ସର୍ଟ ସର୍ଟ। ଘିଚି କରି ଦେ, ଛାଣି ଦେ। ଫକ୍, ଫକ୍। ଯେତେବେଲେ ଘିଚି ଦେବେ ଆର୍ ଛାଣି ଦେବେ, ଜାନିଛୁ କି ନି? କୁହୁଲା। ଚିମନି ବାଟି ଲେଖେନ୍ କୁହୁଲା ବାହାରୁଥିବା। ହଁ, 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 ହଁ। ଫକ୍, ଫକ୍। ତୋର ଦ୍ୱାରା ହେଟା ହେବା ବୋ ବେଟା ପୁଲିସ। ଛାଡ଼, ଛାଡ଼, ଗୁଲା, ଗୁଲା, ଛାଡ଼, ଜଲଦି ଛାଡ଼। ହଁ, ହଁ। ଏ ପିଲା। ଆସୁ, ଆସୁ। ନାର୍ କାଟ ଚାନା, ଆର୍ କାଟ, ମାର୍ କାଟ, ନାର୍ କାଟ ଚାନା, ଆର୍ କାଟ, ମାର୍ କାଟ, ନାର୍ କାଟ ଚାନା। ତାକୁ କାଁ ବୋଲବା? କାଁ ବୋଲବା? ଯେନ୍ଟା ହେବା କ୍ଲିୟର, କ୍ଲିୟର ହେବା। ହଁ। ବେଶ। ତୋର ହାତ ପଡୁଛେ, ମତେ ଏବେର ବାଉନୁଛେ। ଚାନା, ଆର୍ କାଟ, ମାର୍ କାଟ। ଚିଲମ୍ବ ବିଲମ୍ବ ଧୁରକୁଟା ଖାନା। ଚିଲମ୍ବ ବିଲମ୍ବ ଧୁରକୁଟା ଖାନା। ଚିଲମ୍ବ ବିଲମ୍ବ ଧୁରକୁଟା ଖାନା। ଚିଲମ୍ବ ବିଲମ୍ବ ଧୁରକୁଟା ଖାନା। ଯେନ୍ତି ଦେଖବୁ ସର୍ଟ ସର୍ଟ ବୋଲବା ଦେ। ସର୍ଟ ସର୍ଟ, ଯେନ୍ତି ଦେଖବୁ ସର୍ଟ ସର୍ଟ, ଯେନ୍ତି ଦେଖବୁ ସର୍ଟ ସର୍ଟ, ଯେନ୍ତି ଦେଖବୁ ସର୍ଟ ସର୍ଟ, ସର୍ଟ ସର୍ଟ। ଘିଚି କରି ଦେ, ଛାଣି ଦେ। ଫକ୍, ଫକ୍। ଫକ୍, ଫକ୍। କେନ୍ତା ହେଲା? ଫକ୍ ଫକ୍ ହେଲା କି ନି? ଛାଡ଼ିଆ, ଛାଡ଼ିଆ, ଛାଡ଼ିଆ। ସଞ୍ଜୟ ଭାଇ, ହଁ। ଏ ଆମର ଟୁନା ବାବୁ, ହଁ। ଦ୍ୱାଦଶ ଲିଙ୍ଗ ଜ୍ୟୋତିର୍ଲିଙ୍ଗ କହୁଛେ ରେ ବାବୁ। ହଁ। ଯେ ପହଲା ସମୁଦ୍ର ମନ୍ଥନ ହେଲା ଯେ ଭଗବାନ ବିଷକେ ପାନ କରସନ୍। ହଁ। ହେତେକେ ତ ଜଣା ନାଇଁ ନା ପହଲା। ହଁ। ଲିଙ୍ଗ ନିକେ ତୁଇ କାଏଁ ଯାଉଛୁ? କେନ୍ କାରଣ ଲାଗି ଏକେ ସମଗ୍ର ଓଡ଼ିଶା ଦେଶରେ ଉଜାଗର ରାତି ଚାଲିଛେ? ହଁ। ହେଁ? ଆସବା ଟାଇମ୍ ଆସେ, ଇଟା ଦିନ ବେଲାର ବଠୁଛେ। ହେଥିର୍ ଲାଗି ତ କହେସି। ଟପିକ୍ ଆରମ୍ଭ କଲେ କେନ୍ ହେବା? ହଁ। ଆରେ ଯେତେବେଲେ ଦୁର୍ଭାଷା ଯେ, ଆରେ ଯେତେବେଲେ ଦୁର୍ଭାଷା ଯେ, ଆରେ ଯେତେବେଲେ ଦୁର୍ଭାଷା ଯେ, ପୁଷ୍ପମାଲା ଦେଲେ ହୋ। ଜୟ ରାମ, ଜୟ ରାମ, ରାଜୀବ ଲୋଚନ, ଜୟ ରାମ, ଜୟ ରାମ, ରାଜୀବ ଲୋଚନ, ଜୟ ରାମ, ଜୟ ରାମ। ତ ଦିନେ କାଣା ହେଇଛେ ଆଜ୍ଞା ମାନେ, ଯେତେବେଲେ ସ୍ୱର୍ଗପୁରରେ ଦୁର୍ଭାଷା ଋଷି ଆଜ୍ଞା ଇନ୍ଦ୍ରଦେବଙ୍କୁ ଗୁଟେ ପୁଷ୍ପମାଳ ଦେଲେ। ବେଶ, ବେଶ। ତ ଇନ୍ଦ୍ର କାଣା କଲେ? କାଣା କଲେ? ପୁଷ୍ପମାଲାକେ ଉର୍ବଶୀକେ ଆର୍ ମେନକା ଗୁଟେ ବେଶ୍ୟା ନାରୀକେ ଦେଇଦେଲେ। ହଁ। ବୁଝଲୁ? ହଁ। ତ ସେନୁ ଦୁର୍ଭାଷା ଋଷି ରାଗି କରି ବାବୁ। ହଁ, ହଁ। ଅଭିଶାପ ଦେଲେ ଯେ, ହଁ, ତୋର କୁଲରେ ଲକ୍ଷ୍ମୀ ଚ୍ୟୁତ ହେଇଯାଉ ବୋଇଲେ। ବେଶ, ବେଶ। ତ ସେଠୁ ଯେତେବେଳେ ଲକ୍ଷ୍ମୀ ଚ୍ୟୁତ ହେଇଗଲେ, ହଁ, ତ ଦେବ ଗଣ ମାନେ ଯଦି ବିନା ଲକ୍ଷ୍ମୀରେ ଆମର ସଂସାର ଚଲବା କେନ୍ତି ବୋଲି କରି, ହଁ, ହାହାକାର ହେଇଗଲେ, ଦେବଗଣ ମାନେ ଚିନ୍ତା କଲେ। ହଁ। ହଁ? ତ ଯେତେବେଳେ ଦେବଗଣ ମାନେ ଚିନ୍ତା କଲେ, ହଁ, କେନ୍ତା କର୍ମା ବୋଇଲେ, ହଁ, ହଁ। ତ ସେନୁ ତାପରେ ସମୁଦ୍ର ମନ୍ଥନ ନାଇଁ କଲେ ପହଲା, ଲକ୍ଷ୍ମୀ ଆବିର୍ଭାବ ନାଇଁ ହରେ ବାବୁ। ହଁ, ହଁ। ଟୁନା ଭାଇ, ତୁଇ ଲିଙ୍ଗକେ କାଇଁ ଯାଉଛୁ? ଆଇଛୁ କାହିଁ ଆର୍ କରୁଛୁ କାଣା ବାଲା? ବେଶ। ହଁ? ହଁ, ହଁ। ଲିଙ୍ଗ ନିକେ ନାଇଁ ଯା ପହଲା ତୁଇ, ପହଲା ସମୁଦ୍ର ମନ୍ଥନକେ ଆ। ଆରେ ଯେତେବେଲେ, ଆରେ ଦେବାସୁର, ଆରେ ମନ୍ଥିଲେ ସାଗର। ମନ୍ଥିଲେ ସାଗର, ମନ୍ଥିଲେ ସାଗର। ଯେତେବେଲେ ଦେବାସୁର, ଆରେ ମନ୍ଥିଲେ ସାଗର। ମନ୍ଥିଲେ ସାଗର, ମନ୍ଥିଲେ ସାଗର। ଶୁଣା ଭାଇ, ଯେତେବେଲେ ଦେବାସୁର ଦେବତା ମାନେ, ଅସୁର ମାନେ ଯେତେବେଲେ ସାଗରକେ ମନ୍ଥନ କଲେ, ମନ୍ଥନ କଲେ, ଆରେ ବାସୁକୀ ନାଗ ଆରେ କଲା ଉପକାର। ଜୟ ରାମ, ଜୟ ରାମ, ରାଜୀବ ଜୟ ରାମ। ତ ବାବୁ, ସେନ କାଣା କରଛନ୍? ସେନ ରଜୁ କରଛନ୍। ଯେତେବେଲେ ମନ୍ଥନ କରଛନ୍, ରଜୁ କରଛନ୍, ସେ ରଜୁ କାହା କାହାକେ କରିଥିଲେ? ହେଁ? ତ ବାବୁ, ଟାଇମ କମ୍ ଅଛେ, ଯେ ମତେ ବୋଲୁଥିଲେ କେତକି ଫୁଲ କାଁ ହେଲା ଯେ ଲାଗ୍ସି ବୋଇଲେ। ହଁ। ଆରେ ବାବୁ, ସେଟା ଅଭିଶାପ ପାଇଥିସନ୍। ବୁଝଲୁ? ଯେ ସେ ଦିନ ଖାଲି ଶିବରାତ୍ରି ଦିନ ତୁଇ କେତକି ଫୁଲକେ ପୂଜା ପାଉ ବୋଲି କହିଥିସନ୍। ବୁଝଲୁ କି ନି? ଯେନ୍ କଥାଟା ଟୁନା ଭାଇ କହେଲ, ସେ ଅଣ୍ଡକୋଷ ନା ବଲ, ମୁଇଁ ପୁରାଣ ମତରେ କହେବ ବୋଲି, ଶାସ୍ତ୍ରିକ ଭାଷାରେ, ଯେନ୍ଟା ପୁରାଣ ଲେଖା ହେଇଛେ। ହେଁ? ହେ ଭୋଲା ବାବା, ହେ ଜଟିଆ ବାବା, ହେ ଭୋଲା ବାବା, ହେ ଜଟିଆ ବାବା। ଓ ଟୁନା ବାବୁ, ଗୁଟେ ଗୁଟେ ଶିବ ଭଜନ ବି ନୁହେଁ ଜଣା ନାନ ତମକୁ, ଖାଲି ରାଧା କୃଷ୍ଣ ଗାଉଛ। ହେ ଭୋଲା ବାବା, ହେ ଜଟିଆ ବାବା। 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 ଧରେଇ ଦେ, ଖେଲେଇ ଦେ, ଧରେଇ ଦେ, ଖେଲେଇ ଦେ, ତୋର କରୁଣା ମହିମା। ହେ ଭୋଲା ବାବା, ହେ ଜଟିଆ ବାବା, ହେ ଭୋଲା ବାବା, ହେ ଜଟିଆ ବାବା, ହେ ଭୋଲା ବାବା, ହେ ଜଟିଆ ବାବା, ହେ ଭୋଲା ବାବା, ହେ ଜଟିଆ ବାବା। ବାବୁ, ଆଜ୍ ଦେବ ଦେବ ମହାଦେବ ସବୁ ଘରେ ଘରେ ପୁରେ ପୁରେ ତାଙ୍କର ମନ୍ଦିରେ ପୂଜା ପାଉଛନ୍ ବାବୁ। ମା ମାଉସୀ ମାନେ ଛୁଆ ପିଲା ନିର୍ଜଲା ଉପାସ କରୁଛନ୍ ବାବୁ। ହଁ। ଇ ଖାଇବାର କଥା ଚିନ୍ତା କରୁଛେ। ହଁ। ଆରେ ଯେ କି ଆମର ଶିବ ବାବା, ହଁ। ଯେ କି ସୃଷ୍ଟିକେ ପାଲୁଛନ୍, ହଁ। ଯେ ଜୀବନ ଦାନ ଦଉଛନ୍ ରେ ବାବୁ, ହଁ। ସେ ତ ଆଜକା ବିଷ, ହଲାହଲ ବିଷ ସେ ପାନ କରୁଛନ୍। ଇ ଖାଇବାର କେ ଚିନ୍ତା କରୁଛେ। ଏ ତୁମେ ଘରେ ଘରେ ପାଅ। ପୂଜା। ଏ ତୁମେ ଘରେ ଘରେ ପାଅ ପୂଜା। ତୁମେ ପୁରେ ପୁରେ ପାଅ ପୂଜା। ଏ ତୁମେ ଘରେ ଘରେ ପାଅ ପୂଜା। ପୁରେ ପୁରେ ପାଅ ପୂଜା। ଏ ତୁମେ ପୁରେ ପୁରେ ପାଅ ପୂଜା। ପୁରେ ପୁରେ ପାଅ ପୂଜା। ଜୟ ରେ, बोलो भाई प्रेम से। ରାଧେ ଶ୍ୟାମ।